ມື້ນີ້ເຮົາກໍມາກວນບັກມ່ວງເນາະພີ່ນ້ອງ ບັກມ່ວງແກ້ວຂະມິ້ນທີ່ເຮົາເກັບຂຶ້ນມາເນາະພີ່ນ້ອງ ເອົາມາບົ່ມໄວ້ ໃຫ້ເພິ່ນສຸກໆດີໆເນາະພີ່ນ້ອງ ເພາະວ່າຖ້າເອົາມາເຮັດໂລດນີ້ເພິ່ນແຂງເນາະພີ່ນ້ອງ ບົ່ມໄວ້ໃຫ້ເພິ່ນຊິຕິດແຈກ ເພິ່ນກໍຊິຫວານພ້ອມພີ່ນ້ອງ. ເຮົາກໍເອົາມາລ້າງແລ້ວກໍປອກເປືອກເນາະພີ່ນ້ອງ ປອກເປືອກແລ້ວກໍເອົາແຕ່ເນື້ອເພິ່ນພີ່ນ້ອງ ເອົາເມັດອອກ ເຮົາກໍໄປປັ່ນເນາະພີ່ນ້ອງ ປັ່ນໃສ່ເຄື່ອງປັ່ນເນາະພີ່ນ້ອງ ປັ່ນໃຫ້ເນື້ອເພິ່ນລະອຽດຍິບເລີຍພີ່ນ້ອງ. ຄືນເຮົາກໍເອົາມາປອກແລ້ວກໍປັ່ນເນາະພີ່ນ້ອງ ຈົນເດິກ ແລ້ວກໍເຮົາກໍເອົາໄປໃສ່ເຕົາແກັສເນາະພີ່ນ້ອງ ອຸ່ນໃຫ້ເພິ່ນເດືອດ ແລ້ວເຮົາກໍພໍເນາະພີ່ນ້ອງ ເພາະວ່າເຮົາໄປຕົ້ມໃສ່ເຕົາແກັສນີ້ມັນເປືອງແກັສເນາະພີ່ນ້ອງ ເພື່ອຊິແລ້ວໂດນພີ່ນ້ອງ. ເຮົາເຊົ້າມາເຮົາກໍຈັ່ງມາກໍ່ໄຟເນາະພີ່ນ້ອງ ເອົາມາຕົ້ມໃນເຕົາຖ່ານພີ່ນ້ອງ ເພາະວ່າເຕົາຖ່ານນີ້ເຮັດອາຫານແຊບເດ້ພີ່ນ້ອງ ບໍ່ວ່າຊິປີ້ງຊິຍ່າງ ຖ້າເຮົາເຮັດໃສ່ເຕົາຖ່ານນີ້ຊິແຊບກັບເຂົ້າພີ່ນ້ອງ. ເຮົາກໍຕ້ອງກວນໄປພີ່ນ້ອງ ພຸ້ນລະ ບົກລົງປະມານເຄິ່ງໜຶ່ງ ອັນນີ້ເຮົາໃສ່ເກືອໄປປະມານຊ້ອນໜຶ່ງລະພີ່ນ້ອງ ເພາະວ່າຖ້າເຮົາບໍ່ໃສ່ເກືອນີ້ ເພິ່ນກໍຊິຫວານຈາງໆເນາະພີ່ນ້ອງ ແຕ່ເຮົາໃສ່ເກືອໄປນິດໜຶ່ງ ເພິ່ນກໍຊິປະມານຊ້ອນແກງໜຶ່ງລະພີ່ນ້ອງ ໝໍ້ນີ້ ເພິ່ນກໍຊິຫວານເຂັ້ມຂຸ້ນນະພີ່ນ້ອງ ຊິເຂັ້ມຂຸ້ນ. ໄມ້ພາຍນີ້ເຮົາກໍຕໍ່ອອກມາຍາວໆເນາະພີ່ນ້ອງ ໃສ່ໄມ້ພາຍຕໍ່ອອກມາຍາວໆ ຖ້າຊິໄປໃສ່ອັນທັບພີຕະຫຼິວທີ່ອັນປົກກະຕິນີ້ບໍ່ໄດ້ພີ່ນ້ອງ ພອງເບິດມືແຂນພີ່ນ້ອງ ແຕ່ນີ້ຍັງກະໂດດອອກມາ ຕົ້ມໄປຈົນບົກເປັນເຄິ່ງພຸ້ນເດ້ພີ່ນ້ອງ ເຮົາກໍຄ່ຽວ ອັນນີ້ຄືຂວດບໍ່ໃຫ້ມັນຕິດໝໍ້ເດ້ພີ່ນ້ອງ ທີ່ເຮົາຕ້ອງເອົາທັບພີລົງໄປຄົນ ຂວດກົ້ນໝໍ້ນະພີ່ນ້ອງ ບໍ່ໃຫ້ເພິ່ນຕິດກົ້ນໝໍ້ ຖ້າເຮົາບໍ່ຂວດມັນກໍຊິຕິດກົ້ນໝໍ້ ກໍຊິໄໝ້ໝໍ້ນະພີ່ນ້ອງ ກໍບໍ່ໄດ້ ບໍ່ສຸກບໍ່ເປັນນະພີ່ນ້ອງ ຂິວໄໝ້ ໄໝ້ໝໍ້ພີ່ນ້ອງ ກວນໄປ ໃຊ້ໄຟປະມານສອງເທື່ອນະພີ່ນ້ອງ ຍົກແລກແລ້ວກະເຕີມອີກລອບໜຶ່ງ ໄຟກະຈັກໄຟກາງໄຟຫຍັງພີ່ນ້ອງ ກະຕົ້ມໄປເລີຍ ກະບໍ່ຕ້ອງເຕີມ ກະຄືໄຟທີສອງນີ້ກະເພິ່ນກະຊິພໍດີ ບົກລົງເຄິ່ງໜຶ່ງພີ່ນ້ອງ ເພາະວ່າຖ້າເຮົາເຕີມໄຟແຮງຕະຫຼອດ ຖ້າເພິ່ນເຕັ້ນ ເພິ່ນເຕັ້ນແຮງເດ້ພີ່ນ້ອງ ກະໂດດອອກຈາກໝໍ້ເບິດ ເນື້ອບັກມ່ວງ ເພາະສະນັ້ນກະ ເຮົາກະເຕີມໄປ ແລ້ວກະເທື່ອທີສອງເຮົາກະເຕີມເຕັມ ແລ້ວກະເຮັດໄປເລື້ອຍໆ ພີ່ນ້ອງ ຄ່ຽວເປັນ ເພິ່ນກະຊິພໍດີເອງເພິ່ນພີ່ນ້ອງ ຖ້າເຮົາເຕີມຖ່ານໄປໃສ່ໄຟແຮງນີ້ ເພິ່ນເຕັ້ນແຮງນະພີ່ນ້ອງ ເວລາເພິ່ນຄົນແຮງໆນີ້ ເພິ່ນກະຊິກະໂດດອອກຈາກໝໍ້ເບິດແລ້ວພີ່ນ້ອງ ບໍ່ເຫຼືອແລ້ວພີ່ນ້ອງ ເຮົາຄົນໄປເລື້ອຍໆ ຈັ່ງຊີ້ລະພີ່ນ້ອງ. ເຮົາແລ້ວແລ້ວພີ່ນ້ອງ ໝໍ້ໜຶ່ງ ນີ້ພີ່ນ້ອງ ໄດ້ສ່ຳນີ້ ໝໍ້ໜຶ່ງນີ້ພີ່ນ້ອງ ຕຽມເອົາໄປຕາກເນາະພີ່ນ້ອງ ເນື້ອຂຸ້ນ ເອົາປະມານສ່ຳນີ້ພີ່ນ້ອງ ຖ້າເຮົາກວນຫຼາຍກວ່ານີ້ກໍຊິເປັນກະລະແມເນາະພີ່ນ້ອງ ເວລາເອົາໄປຕາກກະ ເພິ່ນກໍຊິແຂງເນາະພີ່ນ້ອງ ແຂງ ໜຽວ ແຮງ ປິດໄວ້ກ່ອນພີ່ນ້ອງ ເຮົາກໍຊິໄປຕາກພຸ້ນລະພີ່ນ້ອງ ໃສ່ຫຼັງຄາພຸ້ນລະພີ່ນ້ອງ ສັງກະສີສູງໆພຸ້ນລະ ຄ່ຽວໄປເລື້ອຍໆ ພີ່ນ້ອງ ຕ້ອງໃຊ້ຄວາມອົດທົນນະພີ່ນ້ອງ ໄມ້ພາຍນີ້ເຮົາກໍຕ້ອງດັດແປງເນາະພີ່ນ້ອງ ຈາກແມ່ນາກພະໂຂນງເນາະພີ່ນ້ອງ ມືຍາວໆ ດູໜັງດູລະຄອນກໍເອົາມາໃຊ້ເປັນປະໂຫຍດນະພີ່ນ້ອງ ໂອເຄຄ່ະພີ່ນ້ອງ ຄ່ຽວໄປພຸ້ນລະ ບົກລົງເຄິ່ງໜຶ່ງພີ່ນ້ອງ ເປີດໄຟສອງຊຸດ ໂອເຄຄ່ະ.